श्री राम ठाकुर की, सीता महामाई की, ବୀରବର ଲକ୍ଷ୍ମଣ କି, ବୀର ହନୁମାନ କି, ବୀରବର ଲକ୍ଷ୍ମଣ କି, सीता महामाई की, ବଜରଙ୍ଗ ବଲି କି। ସୁର ମୋର୍ ଭୁଲା ମନ ରାମ କେ ଭଜନ, ମୋର୍ ଭୁଲା ମନ ରାମ କେ ଭଜନ କର। ରାମ ନାମଟା ବଡ଼ ମଧୁର, ମୋର୍ ଭୁଲା ମନ ରାମ କେ ଭଜନ କର, ମୋର୍ ଭୁଲା ମନ ରାମ କେ ଭଜନ କର। ଅଯୋଧ୍ୟା ଦେଶରେ ଦଶରଥ ରାଜା ଘରେ, ଅର୍ଜୁନ ବଳ ବୀର ପ୍ରଭୁ କୌଶଲ୍ୟା ଗର୍ଭରେ, ପାଠ ପଢ଼ି ଗୁରୁଠାରେ ଭାଇଙ୍କ ସଙ୍ଗରେ, ମୁନି ଜାଣିଲେ ତାଙ୍କ ମନର, ମୋର୍ ଭୁଲା ମନ ରାମ କେ ଭଜନ କର। ରାମ ଲକ୍ଷ୍ମଣଙ୍କୁ ଘେନି ଗଲେ ତପ ସାରି, ରାମ ଲକ୍ଷ୍ମଣଙ୍କୁ ଘେନି ଗଲେ ତପ ସାରି, ତାଡ଼କା ବନରେ ମାରି ତାଡ଼କା ଅସୁରୀ, ସୁବାହୁ ମାରୀଚ ମାରି ଯାଗ ରକ୍ଷା କରି, ସଙ୍ଗେ ଘେନିଲ ରାମ ଲକ୍ଷ୍ମଣ, ମୋର୍ ଭୁଲା ମନ ରାମ କେ ଭଜନ। ବିପୁଳ ବନେ ଅହଲ୍ୟା ନାରୀକି ତାରିଲ, ନାଭେ ବସି ନାଭିକକୁ ଉଦ୍ଧାର କରିଲ, ତହୁଁ ଯାଇ ମିଥିଳାରେ ପ୍ରବେଶ ହୋଇଲ, ଶିବ ଧନୁ ଭାଙ୍ଗି ସୀତା ସଙ୍ଗେ ବିହା ହେଲ, ପରଶୁରାମ ଗର୍ଭ କରି ବାହୁ ହୋଇଲ, ତହୁଁ ମିତ ହୋଇଲା ଶବର, ମୋର୍ ଭୁଲା ମନ ରାମ କେ ଭଜନ କର। ଆଦ୍ୟକାଣ୍ଡ ଏହିଠାରୁ ସମ୍ପୂର୍ଣ୍ଣ ହୋଇଲା, ଆମର ଏ ସଂକୀର୍ତ୍ତନ ଆରମ୍ଭ ହୋଇଲା। ମା ମାଉସୀ ଦଦା କକା ଶୁଣ ଦେଇ ମନ, ନାର ନଈ ପିଲେ କରୁନି ଜଣ, ତୁମର ପାଦରେ ଶହେ ଜୁହାର, ମୋର୍ ଭୁଲା ମନ ରାମ କେ ଭଜନ କର। ଉପସ୍ଥିତ ସଜ୍ଜନ ମାତୃମଣ୍ଡଳୀ, ପିତୃମଣ୍ଡଳୀ, ଜ୍ଞାନୀ ଗୁଣୀଜନ, ଆଉ ସରକାର ଯେନ୍ ଆମର ସଚେତନ ଭାବେ ଯେ ପଡ଼ିଛନ୍, ତେଲ୍ ଲୁଣି ଆମେ କେନ୍ତା କମ୍ କର୍ମା, ତେଲ୍ ଲୁନ୍ ବେଶୀ ଖାଇବାର୍ ଲାଗି ଆମର ଛୁଆମାନଙ୍କର ସ୍ୱାସ୍ଥ୍ୟଟା ଖରାପ ହଉଛେ। ଆର୍ କେନ୍ତା କରି ତେଲ୍ ଲୁନ୍ ପ୍ରତି ଗୋଟେ ଧ୍ୟାନ ଦେବେ, ଟିକେ କେନ୍ତା କରି କମ୍ ରାନ୍ଧବେ, କଡ଼ା ମସଲା ନାଇଁ ଦେବେ। ଇଥିର୍ ଲାଗି ଆମେ ଇ ପ୍ରୋଗ୍ରାମଟା ଆସିଛୁ। ଶୁନ ଶୁନ ଗୋ ଆମର୍ ମା ବହେନ, ଶୁନ ଶୁନ ଗୋ ଆମର୍ ମା ବହେନ, କେନ୍ ଛକେ ଆମର୍ ସଖା, କେନ୍ ଛକେ ଆମର୍ ସଖା କହୁଛନ୍ ସବକେ ପୁରାଣ। ଶୁନ ଶୁନ ଗୋ ଆମର୍ ମା ବହେନ। ତଟକା ପନିପରିବା, ଚିନି ତେଲ କମ କରି ବ୍ୟବହାର କରିବା। ତଟକା ପନିପରିବା ରାନ୍ଧିନ ଖାଇବା, ଚିନି ତେଲ କମ ହେଲେ ଦେହ ଲାଗି ହିତ। ଇ କଥାକେ ଧ୍ୟାନ ଦେବେ ମୋ ମା ବହେନ ତ। ମୁଇଁ କରୁଅଛେ। ତୁଇ ଖୁବ୍ ଉପାୟ ହଉଛୁ, ମୁଇଁ ଦେଖୁଛେଁ ଯେ। ହଏ ଆଜ୍ଞା, ଖେତ୍ ଖରା, ଧାନ୍ କଟା, କପା ଚୁଲା ତ ମୁଇଁ ଭାବି ନି ପାରବାର୍। ସେ ଅଙ୍ଗନବାଡ଼ି ନୁ ଯାଇକରି ଔଷଧ ଉଷା ଆନିକରି ଖାଇଦେଲେ କାମ୍ ନାଇଁ ଚଲତା କେଁ? ଆରେ ବାବୁ, ସରକାର ତ ଦେଇଛନ୍ ସବୁ ଲୋକକେ ଯୋଗାଯୋଗ କରବାର୍ ଲାଗି। ମା ମାନେ ଅଛନ୍, ୱାର୍କର ମାନେ ଅଛନ୍, ଆର୍ କେତେ ଡାକ୍ତର ଅଛନ୍, ସବୁ ଅଛନ୍। ଖାଲି ତୁଇ ଟିକେ ଯୋଗାଯୋଗ କରି ତୁଇ ଧାନ୍ ଧାନ୍ କରବୁ ବୋଲେ ହେବା? ଆର୍ ଖାଲି ତୋର୍ ଚାଷ୍ କେ ଦେଖୁଛୁ ବୋଲେ ହେବା କେଁ? ଯେତେବେଲେ ଭିଡ଼ କରି ଅଙ୍ଗନବାଡ଼ି ନୁ ଔଷଧ ଗୁଟେ ଆନି ଖାଇଥିଲୁ ବୋଲେ। ପଇସା ଆସିଥିଲା। ମୋର୍ ପେଟ୍ ତ କେତେ ଗଡ଼ି ଗଲାନେ ଗୋ, ମତେ ଗୁଟେ ଭଲ୍ ନାଇଁ ଲାଗୁଛେ। ସେ ଅଙ୍ଗନବାଡ଼ି ନେଇ ଯାଇକରି ଔଷଧ ଉଷା ଗୁଟେ ଆନିଥିଲା। ପଇସା କହୁଥିଲି ବାବୁ ତୋକେ, ଆର୍ ଦେଖ, ଦେହ ପାନି ନସି ଗଲେ ମା ଭିଡ଼େ ପଡ଼ିଯିବୁ, ଲାଷ୍ଟ ଖର୍ଚ୍ଚାନ୍ତରେ ପଡ଼ବୁ, ସରକାର ମୁକେ ହଇରାଣ କରବୁ, ଆଶା ଦିଦି ମୁକେ ହଇରାଣ କରବୁ। ଆଜ୍ଞା, ଆଜ୍ଞା। ଦେଖ, ଇ କଥା ସାବଧାନ ହ। ଏବେ ଆଇରନ୍ ବଟିକା ଖୁଆବୁ, ମା ମାନକେ ପଚାରି କରି କେନ୍ ବେଲକେ କେନ୍ ଔଷଧ ଦରକାର, କେତେବେଲେ କେନ୍ଟା ଚେକ୍ କରବାର କଥା, ସବୁବେଲେ ଦିଦି ମାନେ ଅଛନ୍, ସେମାନକେ ବୁଝି ସୁଝି କରି କାମ କରବୁ। ହେଲା। ଏ କି ସୁନାର ଯୋଜନାକେ ଭୁଲି ନାଇଁ ଯିବ ଗୋ, ଭୁଲି ନାଇଁ ଯିବ। ଯଦୁ କୁଣ୍ଡ ଯୋଜନାକେ ଭୁଲି ନାଇଁ ଯିବ ଗୋ, ଭୁଲି ନାଇଁ ଯିବ। ମାହାଲିଆ ଚେକ ହୋଇ ଔଷଧ ଆଣିବ। ଅଙ୍ଗନବାଡ଼ି ସ୍ୱାସ୍ଥ୍ୟକର୍ମୀ ବହେନ ସାହାଯ୍ୟ କରିବେ ଟୀକାକରଣ। ଯେନ୍ଟା ଦେବ, ତିନ୍ ଥର, ଚାର୍ ଥର, ପାଞ୍ଚ ଥର କରି ଖୁଆବ ଟିକେ ଟିକେ କରି। ତେଲ୍ ମସଲା ଟିକେ କମ୍ କରବ, ଚିନି ଟିକେ କମ୍ କରବ। ଠିକ୍ ଅଛେ। ଯେନ୍ଟା କି ତରଳ ଖାଦ୍ୟ, ଯେନ୍ଟା କି ଛୁଆ ଟିକେ ଜୀର୍ଣ୍ଣ ଶକ୍ତି ଜଲ୍ଦି ହେବା, ସେଇଟା ଖାଦ୍ୟ ଖୁଆବ।